ରାଜ ମହୋତ୍ସବ ଦେଖିବା ପାଇଁ ଯାଇଥିଲୁ, ଯାଉଛୁ। ଫ୍ରେଣ୍ଡ ମାନେ, ତମେ ଦେଖିପାରୁଥିବ କେତେ ଭିଡ଼ ଅଛେ, ହେଲା, ବହୁତ କ୍ରାଉଡ। ଆଉ ମତେ ତ ନାଇଁ ଲାଗବାର କି ଆମକେ ବୋଲେ ଆମର ମଞ୍ଜିଲକେ ପହଞ୍ଚିବାରଟା ମାନେ ଏତେ ଜଲ୍ଦି ହେଇପାରବା, ବହୁତ ଡିଲେ ହେଇପାରେ, ବିକଜ ବହୁତ ଭିଡ଼ ଅଛେ। ଆଉ ଗୁଟେ କଥା, ଏଇଟା ତୁମର ମୋର ମାନେ ଭାଇ ମାନକେ ଗୁଟେ କଥା ସେୟାର କରିବାକୁ ଚାହିଁମି। ଏତେ ସୁନ୍ଦର ଟୁକେଲ ମାନେ ଅଛନ୍, ପାଗଲ ହେଇଯିବ, ହେଁ? ପୁରେଇ ଦେବା। ଫ୍ରେଣ୍ଡ, ସବକେ ମୋର୍ ଜୁହାର ଆର୍ ବହୁତ ସାରା ପ୍ୟାର। ତ ମୁଇଁ ତ ଭଲ୍ ନାଇଁ ଦିଶବା, ଡ୍ୟୁଟିରୁ ଜଷ୍ଟ ଆସଲି, ବଟ୍ ତମକେ ଗୁଟେ ଏତେ ବଢ଼ିଆ ଜାଗା ନେଇକରି ଏବେ ଯିମି ଯେ ବିଲିଭ୍ ମି ଦୋସ୍ତ ମାନେ, ତମକେ ବହୁତ ଖୁସ୍ ଲାଗବା ଆର୍ ତୁମେ ସମସ୍ତେ ଖୁସ୍ ହେଇଯିବ। ତ ମୋର୍ ସାଙ୍ଗେ ଆଜି ଅଛନ୍ ମୋର୍ ପାର୍ଟନର, କୋ-ପାର୍ଟନର ଭାଗ୍ୟଶାଲୀ ଦିଦି। ହାଏ କରିଦିଅ ଦିଦି। ଆଉ ଆମେ ଆଜି ଆସିଛୁଁ ରାଜ ମହୋତ୍ସବ ଦେଖି, ଯେନ୍ଟା କି one of the best and one and only, ଯେନ୍ଟା କି ମାନେ ଲୋକପ୍ରିୟ ଫଙ୍କସନ୍ ହେ ରାଜ ମହୋତ୍ସବ। ଏଟା 3 ଦିନର ହେସି, ବଟ୍ ଆଜି ଲାଷ୍ଟ ଡେ ଅଛେ। ତ ଆଜି ଆମେ ଦେଖି ଆସୁଥିନୁ ଛୁଟି ଛୁଟା ନେଇକରି। ଏଟା ଭୂପେଶ ବଘେଲ ଆଜ୍ଞାକେ ଦେଖ, ଏଟା ଦିଶବାନି ଠିକରେ। ଭୂପେଶ ବଘେଲ ଆଜ୍ଞା ହଉଛନ୍ ଏନର୍ ଚିଫ୍ ମିନିଷ୍ଟର, କିବା ସରି ଦିଦି, ସରି, ଚିଫ୍ ମିନିଷ୍ଟର। ଆମେ କାଣା କହେମି, ଯେନ୍ତା ଆମର ଓଡ଼ିଶାରେ ଲୋକ ମହୋତ୍ସବ ନି ହେସି କେଁ, କଳାହାଣ୍ଡି ମହୋତ୍ସବ, ଲୋକ ମହୋତ୍ସବ, ଏକ୍ଜାକ୍ଟ ସେ ଭଳିଆଟା ଇନର୍ କିଛି କଲଚରାଲ ମାନେ ଶୋ କରସନ୍ ତାକର ଇଭେଣ୍ଟ ମାନକେ। ଆଉ ଦିଦିକେ ଦେଖ, ପୁରା ବହୁତ ସୁନ୍ଦର ଦେଖା ହଉଛନ୍ ପୁରା। ଦିଦିକେ ମେକଅପ୍‌ର କିଛି ନିଡ୍ ନି ପଡ଼େ, ଲେକିନ୍ ଫିର୍ ଭି ମେକଅପ୍ ନେଇଛନ୍ ବୋଧେ, I think. ନେଇଛି। ବୋଲେ ଟୁକେଲ ମାନେ ଆକ୍ଚୁଆଲି ସେ ମେକଅପ୍ ବହୁତ ବଢ଼ିଆ ଲାଗ୍ସି ଟୁକେଲ ମାନକେ। ବଟ୍ ଆମେ ତ ଯେନ୍ତା ଥିଲେ ବି ପିଲା ଲୋକ୍, ତୁମେ ଜାନିଛ, no need to any makeup ବୋଲସନ୍। ଆଉ ତୁମେ ଦେଖ, ବହୁତ ବଢ଼ିଆ ଭିଡ଼ ଅଛେ, ଗାଡ଼ିକେ ଆମେ ଜଷ୍ଟ ପାର୍କ କଲୁ ଆର୍ ଆସଲୁ। ଆଉ ତ ଆମେ ଇଛନ୍ ମୁଇଁ ତମକେ କିଛିଟା ଭ୍ୟୁ ଦେଖାମି, ଦେନ୍ ସେନୁ ଯାଇକରି ସବୁ ଜିନିଷ୍ ଶୋ କରମି, ହେଲା? ତ ଚାଲ। ଏମିତି ଦେଖିଲେ ସୁନ୍ଦର ଦେଖାଯାଉଛନ୍ତି। ହଁ, ବିହୁ ଡ୍ୟାନ୍ସ ହବ ପୁରା। ଏ ଦେଖ, ବିହୁ, ବିହୁ। ଆମେ ଫାଇନାଲି ଭିତରକେ ପୁରା ପଳେଇ ଆସିଲୁନ, ତୁମେ ଭ୍ୟୁ ଦେଖିପାରୁଥିବ, ହେଲା। ଆଉ ଯଦି ତୁମକେ ବୋର୍ ଲାଗୁଛେ, ଆଉ ତୁମକେ ଯଦି କିଛି ବଢ଼ିଆ ସୁନ୍ଦର ଜିନିଷ ଦେଖବାର ଅଛି ହେଲେ ଦିଦିକୁ ଦେଖନ୍ତୁ, ଠିକ୍ ଅଛି। ଆଉ ମୁଇଁ ତ ସୁନ୍ଦର ନାଇଁ ଦିଶବାର, ଆଉ ବଟ୍ ତୁମେ ଦେଖ, ପୁରା ଭ୍ୟୁ ବହୁତ ବଢ଼ିଆ ଅଛି, ହେଲା। ଆଉ କାଣା କହେମି ବୋଲୁଥିଲି, ତ ଇନ ମୁଇଁ ଯେତେ ଜିନିଷଟେ ଦେଖୁଛେଁ, ଇଟା ମୁଇଁ ଲୋକ ମହୋତ୍ସବ ହଉଛେ କି ଇନର ମାନେ ମୁଖ୍ୟମନ୍ତ୍ରୀ ଆଡଭର୍ଟାଇଜମେଣ୍ଟ ଚାଲିଛେ, ମୁଇଁ ବୁଝି ନି ପାରବାର୍। ଯେନ ଦେଖିଲେ ଖାଲି ଚିଫ୍ ମିନିଷ୍ଟରର ଲାଗିଛେ ବ୍ୟାନର, ତ ମୁଇଁ ଟିକେ କନଫ୍ୟୁଜ୍ ହଉଛେଁ। ବହୁତ ବଢ଼ିଆ ଷ୍ଟ୍ରାଟେଜି ତାର ମାର୍କେଟିଂ ହଉଛେ ବୋଧେ। ପଲିଟିକ୍ସ ଆଇଡ଼ିଆ ସେ ସବୁ ଜିନିଷରେ ଆମକେ ଇଣ୍ଟରଫେୟାର କରବାର ନାଇଁ ନ, ବଟ୍ ମୋର୍ ମାଇଣ୍ଡରେ ଆସଲା ତ ମୁଇଁ ସେୟାର କରିଦେଲି। ବଟ୍ ଆଉ ଦିଦିକେ ଦେଖ, ଦିଦି ପୁରା ଜଳୁଛନ୍ତି, ଦିଦି ଜଳିକି ପୁରା ବହି ଜାଳି ଦଉଛନ୍ତି, ହେଲା। ଆଉ ଭାଇମାନେ ବି ଯାଉଛନ୍ତି, ଏଇଟା କୁଆଡ଼େ ଯାଉଛନ୍ତି କି ଜାଣି। ଭାଇମାନେ ଛତିଶଗଡ଼ିଆ ସବୁଲେ ବଢ଼ିଆ କହୁଛନ୍ତି। ଆଉ ମୁଇଁ ତମକେ ବହୁତ ବଢ଼ିଆ ଭ୍ୟୁ ଦେଖଉଛେ, ହେଲା। ଭ୍ୟୁ ଦେଖନ୍ତୁ। ଆମେ ଆଜି ଗାଇବୁ, ତମେ ଜଳୁଛ, ବହି ଜାଳି ଦଉଛ। ଆଉ ଦେଖ, ଏଇଟା ଛତିଶଗଡ଼ି ଫଙ୍କସନ୍ ଆମେ ଯାଉଛୁ ନା, ଛତିଶଗଡ଼ି ତୋଲା ମୋଲା କରବି ଗୀତ ଗାଇବେ, ବଟ୍ ମୁଇଁ ହେନ ସମ୍ବଲପୁରୀ ଝାଡ଼ମି ଆର୍ ଆମର ଓଡ଼ିଆ ବି ଗାଇମି। ହଁ, ମୋହନି ଲଗା କେ ମୋହନି, ହେଟା ସବୁ ଚାଲବା। ଆର୍ ଆମେ ଏଇ ବହୁତ ବଢ଼ିଆ ଭିଡ଼ ହେଇଛେ ୟାର, ମୁଇଁ ବ୍ୟାକ୍ କ୍ୟାମେରା ଅନ୍ କରସି, ତମକେ ଭ୍ୟୁ ଦେଖାସି। ତ ଚଲ। ଏଟା ଏଣ୍ଟ୍ରାନ୍ସ ହେ। ସରିବ କ'ଣ, ଏବେ ତ ଷ୍ଟାର୍ଟ ହେଇଛି, ଲୋକ ଆସୁଛନ୍ତି, ଦେଖୁନାହାନ୍ତି, ଭିତରେ ଅଛି ମ। କାଇଁ ମାଣ୍ଡ ଦେଖଉଛ? ପୁଲିସ ବାଲାକୁ ଦେଖା ନା, ଏମାନଙ୍କୁ ଦେଖା। ପୁଲିସ ବାଲାକୁ ଦେଖିବି? ହଁ, ଅବଭିୟସଲି। ସେମାନେ କ'ଣ ଭଲ ଏଇଟା ଛୋଡ଼ୁଛନ୍ତି ନା? ଇଏ ସର୍ଭିସ ଦଉଛନ୍ତି, ହେଲା, ପବ୍ଲିକ ସର୍ଭେଣ୍ଟ। କ'ଣ ସର୍ଭେଣ୍ଟ? କିଏ ତ ମତେ ପାଣି ଟିକେ ଆସିକି ଦଉନାହାନ୍ତି। ଭୂପେଶ ବଘେଲ ଆଜ୍ଞାର ଜୟ ହୋ। ଗେହୁଁ। ଜୟ ହୋ। ଗେହୁଁ, ଗେହୁଁ। ଆକୁ କେହି ପସନ୍ଦ କରେନି ମ୍ୟାକ୍ସିମମ୍ ଛତିଶଗଡ଼। ଆଉ କିଏ ଜିତୁଛି କେମିତି? ଆବେ ଇଏ ଏମପି ମାନଙ୍କୁ କିଣିକି ଜିତୁଛି। କି କଥା ଇଏ? ଆମ ଦି ଜଣଙ୍କର କର ବି, ଫାଙ୍କା ଜାଗା ଏଇଠି ଭିତରେ ଯାଇକି କରିବୁ। ର, ଏଇଟା ଭ୍ୟୁ ଦେଖଉଛି, ଦେନ୍ ଏଠି ଆଉ ଟିକେ ଟିକେ କରା। ମତେ ପଛକୁ ଦେଖନ୍ତୁ, କିଏ ଆସିଲେ କହିବେ। ଆମେ ତ ପବ୍ଲିକ ରିଭ୍ୟୁ ନେଇ ନି ପାରୁ କେନ୍ତା ଲାଗୁଛେ, ତ ମୁଇଁ ଭାବୁଛେ କି ଦିଦିକେ ପଚରାମା। ଆଉ ଦିଦି, କେନ୍ତା ଲାଗୁଛେ ପ୍ରଥମ ଥର ରାଜ ମହୋତ୍ସବ ଦେଖିଲା ପରେ? ଆମେ ଲିଟରାଲି ଭାବି ନଥିଲୁ କି ଏଇଠି ଏମିତି କିଛି ଥିବ। ଓଡ଼ିଶାରେ ତ ଭୁବନେଶ୍ୱରରେ ତୋଷାଳୀ ମେଳା ଦେଖିଛୁ, ମାନେ କି ବହୁତ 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 ଭିଡ଼ ହେଇଛି, ଲୋକମାନେ ବହୁତ ଅଛନ୍ତି। ବାକି ଆମେ ଧୀରେ ଧୀରେ ଭିତରକୁ ଏଣ୍ଟ୍ରି କରୁଛୁ। ଦେଖାଯାଉ ଭିତରେ କ'ଣ ଅଛି। ଏବେ ବି ଏକ୍ସାଇଟମେଣ୍ଟ ଲାଗୁଛି, ଆହୁରି ଭିତରେ ଆହୁରି ବେଶୀ ଏକ୍ସାଇଟମେଣ୍ଟ ଲାଗିବ ଭାବୁଛି। ଚାଲ, ଭିତରେ ଦେଖିବା କ'ଣ ଅଛି ଆଉ। ଆଉ ଅବଭିୟସଲି ତୁମେ ଯେତେ ଲୋକ୍ ବି ଇନ ମାନେ ଦେଖୁଛ ଭିଡିଓକେ, ତୁମେ ତ ଆଜି ମାନେ ଇଥର ଜଏନ୍ ନାଇଁ କରି ପାର 2022ରେ, ବଟ୍ 100% ମାନେ ତୁମେ ଚେଷ୍ଟା କରବ କି 2023ରେ ଦେଖବ। ମୁଇଁ ଆଗରୁ ମାନେ ନୋଟିଫିକେସନ୍ ତମକେ ସବୁ ମାନେ ପଠେଇଦେମି, କେନ୍ତା କେନ୍ତା ଆସବା, କାଣା କାଣା ନାଇଁ। ତ ତୁମେ ମାନେ ଚେଷ୍ଟା କରବ କି 2023ରେ ଆସବ, ଓକେ? ତ ତୁମେ ଦେଖ, ଭିଉ ଦେଖ, ବହୁତ ଭିଡ଼ ଅଛେ ଦିଦି। ଆଉଥରେ। ହଁ, ଚାଲନ୍ତୁ। ଏବେ ଆମେ ଭିତରକୁ ଯିବୁ, ଗୋଟେ ଗୋଟେ ସପ୍ ଦେଖିବୁ କ'ଣ ଅଛି କ'ଣ ନାହିଁ। ଚାଲ। पप्पूलाल साहू जहाँ कहीं भी हो, यहाँ आने का है। पप्पूलाल साहू, छोटू साहू, गंगा बोलो गंगा। ଏଠି କିଛି ହଉଛି, ଦେଖିଦେବା କ'ଣ ହଉଛି। गंगा बोलो, आपको सेवा करे। ଏଠି ମେହେନ୍ଦି ଫେହେନ୍ଦି ହଉଛି ଦିଦି। ଏଠି ଟାଟୁ ପଟଉଛନ୍ତି, ଟାଟୁ। ଟାଟୁ, ରାଇଟ୍। ହାୟ ରେ, ଟାଟୁ ହଉଛି ତ ଗୋଟେ ଟାଟୁ ବାଲା ଗୀତ ହେବା। ହାୟ ରେ ଟାଟୁ ବାଲି, ହାୟ ରେ ଟାଟୁ ବାଲି, ଦିଲ ଜୀବନ ତୋର ଲାଗି ସବୁ, ତୋର ଲାଗି ସବୁ କିଛି। ଆଉ ଦିଦି, ସେପଟେ ଗୋଟେ କ'ଣ ଭଲ ଭିଉ ହଉଛି, ପ୍ଲିଜ୍ ଆଗକୁ ଟିକେ ଆସି ପ୍ରଦର୍ଶନ ଦିଅନ୍ତୁ। ଏଇଠି ହ୍ୟାଣ୍ଡମେଡ୍ ପର୍ସ ମିଳୁଛି, ଦେଖିବା। ଦେଖିବା। ଏସବୁ ଆଧୁନିକ ଜିନିଷ ଗୁଡ଼ାକ। ଏଇଟା ପିନ୍ଧିଲେ ଖାସି ହେବନି, ଜ୍ୱର ହେବନି, ଏଇସବୁ ସିଷ୍ଟମ୍ ଅଛି। ଦେନ୍ ଭଲ ହେଇଛି ବାକି। ଭଲ ହେଇଛି। ଆଉ ଯିବା କୁଆଡ଼େ? ଏବେ ଆମେ ଗୋଟେ ଗୋଟେ ଷ୍ଟଲ୍। ତୁମେମାନେ ଖୋଜୁଥିଲ ମତେ ଜାନିଛ କେନ ହଜିଯାଇଥିବା ବୋଲି, ବଟ୍ ଭିଡିଓରେ ଗ୍ଲାମର ବହୁତ ନେସେସିଟି ହେ। ତ ଦିଦି ଆସୁଛନ୍, ଆଉ ମୁଇଁ ବି ତମକେ ଦେଖାମି, ହେଲା। ମୁଇଁ ତ ସବୁ ଭିଡିଓରେ ଅଛେ ଏକା, ତ ଏଇ ଭିଡିଓରେ ଆମର ମେନ୍ ଗେଷ୍ଟ ଦିଦି ବି, ଆଉ ଦିଦିର କଥାକେ ମେନ୍ ବେଶୀ ପ୍ରାୟୋରିଟି ଦେଇକରି ଶୁନବ, ହେଲା। ମୁଇଁ ତ ହେନ୍ତା ଅଣ୍ଡୁ ଝଣ୍ଡୁ ହେ। ଚାଲ ଯିମା। ନା, ନା, ଏଇଠି ଶିଳ୍ପ ଗ୍ରାମ କରିକି, I think ମୁଁ ଜାଣିନି କ'ଣ ଅଛି, ବଟ୍ ଗୋଟେ ଷ୍ଟେଜ୍ ବନା ହେଇଛି। ଆମେ ଯାଉଛୁ ସେଇଠି ଆପଣଙ୍କୁ ଦେଖେଇବା ପାଇଁ। ହଁ, ତ ଏବେ ପିଣ୍ଟୁ ସୋନି ଇଣ୍ଟ୍ରୋଡକ୍ଟ କରିବେ ଏଇଟା କ'ଣ ଅଛି, ବାକି ମତେ ଜଣା ନାହିଁ। ସେମିତି ମାନେ ଏତେ ଆଇଡିଆ ନାହିଁ, ମୁଁ ସ୍ପେଶାଲିଷ୍ଟ ନୁହଁ। ଦୋସ୍ତ ମାନେ, ଇନ ଲେଖା ହେଇଥିବା, ଇନ ଭିଉ ଶିଳ୍ପଗ୍ରାମ ଲେଖା ହେଇଛେ, ଡିସପ୍ଲେ ହେଇଛେ, ବଟ୍ ଆମର କିଛି ଏତି ଆଇଡିଆ ନିନ। ଆମେ ମାନେ ଭିତରକେ ଗଲା ପରେ, କିଛି ଗେନ୍ କଲା ପରେ ଆମେ ଡେଫିନେଟଲି ସେୟାର କରମୁ। ତ ଯାଅ। ତ ଆମେ ଧୀରେ ଧୀରେ ଏଣ୍ଟ୍ରି କରୁଛୁ। ଏଇଟା ଦେଖନ୍ତୁ ତାର ଏଣ୍ଟ୍ରି ଗେଟ୍, ବହୁତ ବହୁତ ଜ୍ୟାଦା ଭିଡ଼ ବି ହେଇଛି। ବାକି ଏଇଠି ଲାଗୁଛି ହ୍ୟାଣ୍ଡମେଡ୍ ଜିନିଷ କିଛି ଅଛି ବୋଲି। ଚାଲନ୍ତୁ ଦେଖିବା କ'ଣ ଅଛି। ଏଇଟା ତାର ଗେଟ୍ ଅଛି, ଭଲ ସଜେଇଛନ୍ତି, ଭଲ ଡେକୋରେସନ୍ ଅଛି। ହଁ, ଇଏ ଦେଖନ୍ତୁ, ଏଠି ଅଛି ହସ୍ତଶିଳ୍ପୀ। ହସ୍ତଶିଳ୍ପୀର ସବୁ ଷ୍ଟୋର ଲାଗିଛି, ଆପଣ ଯାହା ଚାହିଁବେ ଏଠୁ କିଣି ପାରିବେ। ଆରେ ୟାର। ଆସନ୍ତୁ। ଏଇ ପିଣ୍ଟୁ ଟିକେ କିଛି ଉଲ୍ଟା ପାଲ୍ଟା କହିଦଉଛି, ଇଗ୍ନୋର ଇଟ୍। ଆଣ୍ଡ ଆମେ ତମକୁ ଦେଖେଇବୁ। ମତେ ତାପରେ ଆଉ ମାନେ ସଫିକ୍ସଟା ସେଟା ଆସିଗଲା। ୟେସ୍, ଇଏ ଗୋଟେ ଆପଣଙ୍କର ଦେଖନ୍ତୁ କାଠରେ ବନା ହେଇଛି, ପିଣ୍ଟୁ ଆପଣଙ୍କୁ ଦେଖେଇବ। ଇଏ ନମସ୍କାର ହେଇଯାଉଛି। ସବୁ ଠାକୁରଙ୍କୁ ବନା ହେଇଛି। ହଁ, ଏଇଟା ଦେଖନ୍ତୁ, ବହୁତ ସୁନ୍ଦର, ବହୁତ ସୁନ୍ଦର ବନା ହେଇଛି। 23,000। ହଁ, ବାକି କାଠରେ ବନା ହେଇଛି ସବୁ, ବହୁତ ସୁନ୍ଦର ହେଇଛି। ପିଓର, ପିଓର ଶାଗୁନ। ଦୋକାନୀ ଫୋନରେ ବସି କଥା ହଉଛି, ହେଲା, ପୁରା ଆଡ୍ଡା ମାଣ୍ଟରେ ଶାଗୁଆନ କାଠ। ଏମିତି ସିଧା କଲେ ଭିଡିଓ ଆସିବନି। ଏଇଟା ଦେଖନ୍ତୁ, ଏଇଠି ୱାଲ୍ ହ୍ୟାଙ୍ଗିଂ ସବୁ ଅଛି ଏଇଠି, ଯୋଉଟା ଆପଣ ଘରର ଡେକୋରେସନ୍ ପାଇଁ ନେଇପାରିବେ। ବହୁତ ଭଲ ଭଲ ଷ୍ଟଲ୍ ଲାଗିଛି ସବୁ। ଡେକୋରେସନ୍ ବି, ତମେ ଯଦି କିଛି କ୍ୟାଫେ ବଗେରା ବି ଖୋଲୁଛ, ମାନେ କିଛି ଟ୍ରାଡିସନାଲ ଭଳିଆ, ତ ସେଠି ବି ତମେ ୟୁଜ୍ କରିପାରିବ। ଇଣ୍ଟେରିୟର ଡିଜାଇନ ପାଇଁ। ଏ ତୁମକୁ କ୍ଲାସିକ ଲୁକ୍ ଦବ, କ୍ଲାସିକ। ୟେସ୍। ତ ଅଛି ହେଲା। ଆଉ ଦେଖ। ଦେଖ, ସବୁ ଭିଡ଼ିଓ ଅଛନ୍। ଦିଦି। ଏଠି ଆମେ କିଛି ନୂଆ ଜିନିଷ ଦେଖୁଛୁ, ତାକୁ ଆମେ ଦେଖେଇବା ପାଇଁ ଯିବା। ଚାଲନ୍ତୁ ଦେଖିବା କ'ଣ ନୂଆ, ଅଙ୍ଗୁର ଭଳିଆ କ'ଣ ଝୁଲୁଛି ଗୋଟେ। ଅଙ୍ଗୁର ଭଳିଆ ଝୁଲୁଛି, ରେଶମ ଲେଖା ହେଇଛି ହେଲା। ଓକେ, ଓକେ, ରେଶମ। ରେଶମ ଲେଖା ହେଇଛି, ବଟ୍ ରେଶମ ନା ଜାଣିଲୁ, ବଟ୍ ଆକ୍ଚୁଆଲ କ'ଣ ସେଟା ଆମେ ଜାଣିନୁ। ତ ତା ଭିତରେ କିଛି ମାନେ କ'ଣ କହନ୍ତି ସେଟା ଦିଦି? ରେଶମର ସୂତା ଯୋଉ ତିଆରି ହୁଏ ତୁଳା, I think ସେ ଜିନିଷ ହେଇଥିବ, ମତେ ଲାଗୁଛି ସେମିତି କିଛି। ତ ଦେଖନ୍ତୁ, ଦେଖିଲେ ବଢ଼ିଆ ଲାଗିବ, ସିଲିଂରେ ଡେକୋରେସନ୍ ଭଳିଆ ଦେଖାଯାଉଛି। ଆସନ୍ତୁ, ପ୍ଲିଜ୍ କମ୍। ଅଙ୍ଗୁର, ଅଙ୍ଗୁର ଲେଖା ହେଇଛେ ଦିଦି। ଏଟା ବୋଧେ ସେ ପୋକଟା। ଗୁଟେ ବହୁତ ବଢ଼ିଆ ଜିନିଷ ଜାନବାକେ ଚାହିଁଲୁ, ଯେନ୍ ରେଶମ ଧାଗା କୁହାସି। ପୁରା ପ୍ରୋସେସ ଦେଖେଇବ କି କେମିତି ରେଶମ ତିଆରି ହଉଛି। ଏଇଟା ହଉଛି ରେଶମର ଷ୍ଟାର୍ଟିଂ ପୋର୍ସନ, ଯୋଉଟା ସେ ଲଟକେଇଛନ୍ତି। ଦେନ୍ ତାକୁ ସେଠି ଫଟୋ ଦେଖନ୍ତୁ, ପିଣ୍ଟୁ, ବ୍ୟାକ୍ ସାଇଡ୍ କରି ଦେଖା, ସେ ଫଟୋ ଲାଗିଛି। ହଁ, ଆପଣ ଦେଖିପାରୁଥିବେ ଏଠି ପୁରା ପ୍ରୋସେସ ଅଛି, ଏଇଟା ଏମିତି ପ୍ରୋସେସ ଅଛି। ଏଇଟା ରେଶମ ବନାଇଛି, ତାପରେ ଏଠି ଧାଗା ଅଛି। ଏଠି ଏଇଟା ଧାଗା ବନିଛି, ରେଶମର ଧାଗା। ଦେନ୍ ସେଠି ମେଟେରିଆଲ। ଏଟା ଦେଖ ମେଟେରିଆଲ, ତା ଫେବ୍ରିକରେ ମେଟେରିଆଲ। Fabric. That's how to produce ରେଶମ। ओके। हम यहाँ घूम रहे थे और हमारे कुछ कॉलीग्स यहाँ पे आ गए हैं। तो ज़्यादा जानते हैं ये लोग। ସମସ୍ତଙ୍କୁ जानते हैं और मानते भी बहुत अच्छे हैं गंतु। तो इनसे कुछ पूछेंगे, थोड़ा लाइन पर रहिए। लोग से मिलके। ଷ୍ଟାର୍ଟିଂ। ସମ୍ବଲପୁରୀ ନାଇଁ କହବାରେ ରାଗବନି, ହେଲା। ତ ଏଇଟା ଆମର କଲିଗ ହେ, ଯେନ୍ଟା ମାନେ ସବୁବେଲେ କଲିଗ ବଟ୍ ଭାଇ ବହେନ ଏନ୍ତା ପୁରା ମାନସି ମୁଇଁ ସେମାନକେ। ତ ବହୁତ ଖୁସି ଲାଗୁଛେ। ଆଉ ଚାଲ ଦିଦି, ଆପଣ ଆସିଲେ ତ? ହଁ, ମୁଁ ଅଛି, ମୁଁ ଭିଡ଼ିଓ କରୁଛି। ପଚାର, କିଛି ପଚାରିବାର ଅଛି? ଫର୍ଚୁନେଟଲି ଦେଖା ହେଇଗଲା ଆମର, ଆଉ ଏଇଟା ରାଜମହୋତ୍ସବର best gift for me. Okay, right. And they will share some experience about this Mela. We are not much experience about this. They are last 10 ସାଲରୁ ଦେଖୁଛି ଇଏ। Yes. ତ ସେ ପ୍ରଥମେ ସେୟାର କରିବ ଜିନିଷ। Okay, okay. Please tell. Experience सब सेम है, बस मुझे डांस ज़्यादा पसंद है। डांस। Okay, okay. कोई अगर है छत्तीसगढ़ी में कुछ बोलना चाहेंगे? ये पसंद है। हाँ, मुझे कोई राज्य उत्सव देखने को नहीं आया, मुझे ये पसंद है, इसलिए आया हूँ। ओके। राज्य उत्सव देखने आई थी, मैं आज फर्स्ट बार देखने आई हूँ भाई। ओ, छत्तीसगढ़ी में कुछ बोलिए, हम लोगों को तो नहीं आता। आके इतना अच्छा लगथे, क्या बताऊँ। मैं छत्तीसगढ़ महोत्सव देखे ला आए हूँ, मोला बने लागथे। जय छत्तीसगढ़ी में बोलेंगे, छत्तीसगढ़ी में। हाँ, बोलिए, बोलिए, प्लीज। यहाँ आके कैसे लगे? मुझे तो बहुत अच्छा लगा। छत्तीसगढ़ में छत्तीसगढ़िया सबले बढ़िया। हाय। बढ़िया, वाओ। ମୁଁ ଅଟକି ଗଲି ଜାଗାରେ। ଆର୍ଟିଫିସିଆଲ ଫୁଲ ଦୋକାନ ଅଛି। ଦେଖ, କିଏ ବିଶ୍ୱାସ ଘର ସଜେଇବା ପାଇଁ ବହୁତ ସୁନ୍ଦର ହେଇଛି। ଆର୍ଟିଫିସିଆଲ କେହି ବି କହିପାରିବେନି। ହଁ। ଛୁଇଁଲେ ବି ମାନେ ନ୍ୟାଚୁରାଲରୁ ବି ବେଶୀ ମାନେ ବିୟୁଟି ଲାଗୁଛି ହେଲା। ତ ତୁମେ ଦେଖିପାରୁଥିବ, ଏନ ଆଉ ଥରେ କ୍ରାଉଡ୍ ଦେଖେଇ ଦଉଛେ ତମକେ ସବକେ। ବହୁତ ମଜା ଲାଗୁଛେ। ସୁରଜ, ମୀନାକ୍ଷୀ। ସାଙ୍ଗେ ସାଙ୍ଗରେ ସମୟ ନାହିଁ ତାଙ୍କୁ। ଏ ଦେଖ, म्यूट ହବ। ଆସ, ଆସ। ଆସ, मतलब आके सो जाओ, ठीक है। Didi, where are you lost? Didi is already lost, don't know why. ଏଇଟା ହଉଛି ମୋ ଫେଭରେଟ୍ ଜାଗା, earring. I am obsessed with earring. ତ ଇୟରିଂ ଦୁକାନ ଦେଖେଇବା, ଆସନ୍ତୁ। ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ଅଛି ଆଣ୍ଡ ମୁଁ ଭାବୁଛି କିଛି କିଣିବି। ଆପଣମାନଙ୍କୁ ଯଦି କିଛି ଭଲ ଲାଗେ କିଣିବେ ତ ଆସନ୍ତୁ ମୋ ସାଙ୍ଗରେ। ଯଦି ତୁମେ କିଛି ହେଲ୍ପ ସଜେଷ୍ଟ କରିପାରିବ, ଦେନ୍ କମେଣ୍ଟରେ ଜଣେଇ ପାରିବ, କାରଣ ସେଟା କିଛି ୱର୍ଥ ଇଟ୍ ନଥିବ ତୁମର କମେଣ୍ଟରେ, ସେଟା ନେକ୍ସଟ ଇୟର ଆମେ ଇମ୍ପ୍ଲିମେଣ୍ଟ କରିବୁ। ୟେସ୍, ଟାଇମ୍ ମିଳିଲେ ବୁଲିବା ପାଇଁ ଆସନ୍ତୁ। ତ ଦୋସ୍ତ ମାନେ, ଏତେ ଜିନିଷ୍ ଇନ ଅଛେ, ଏତେ ଷ୍ଟଲ୍ ଲାଗିଛେ, ଆମେ ସବୁ ଜିନିଷ୍ ତମକେ ମାନେ ଦେଖେଇ ନାଇଁ ପାରୁ, ବିକଜ୍ ସବୁ ଜାଗାରେ ବହୁତ ଭିଡ଼ ବି ଅଛେ। ଆଉ ଏତେ ଗୁଟେ ଭିଡ଼ିଓରେ ମାନେ 1 ଘଣ୍ଟା ଲାଗ୍ବା, ବୋଲେ ସବୁ ଭିଡ଼ିଓକେ ସୁଟ୍ କରବାର୍ ଲାଗ୍ବାର୍ ଲାଗି। ଆମେ ଫେର୍ ଯେନ୍ ଫଙ୍କସନ୍ ଅଛେ, ଯେନ୍ ବୋଲେ ଡ୍ୟାନ୍ସ, ନାଚ, ଗୀତ ଅଛେ, ସେଟା ରହିଯାଇଛେ ତାର୍। ତ ଆମେ ଇଛନ୍ ସେନ୍କେ ଯିମୁ। ଦିଦି ଦେଖ ରେଟ୍ ଫେଟ୍ ପଟଉଛନ୍। ଆମେ ପାଞ୍ଚଟା ଜାଗା ଗଲୁନ, ପାଞ୍ଚଟା ଜାଗାରେ ବାର୍ଗେନିଂ କନୁ, ପଇସା ପତର କମ କହିଲୁ, ବାକି ଆମେ କେନ ବି କିଛି ବି ନାଇଁ ଘିନବାର୍, ବିକଜ୍ ସବୁ ଜିନିଷ୍ ବହୁତ ବୋଲେ ବହୁତ ଏକ୍ସପେନ୍ସିଭ୍ ଅଛେ। ଆଉ ଚାଲ ଆମେ ନେକ୍ସଟ ଜାଗା ଯିମା। ହାଏ ଦୋସ୍ତ ମାନେ, ସବକେ ମୁଇଁ କାନ୍ ଧରିକରି ସରି କହବାକେ ଚାହୁଁଛେଁ, କାଣା ତୁମର ଲାଗି ମାନେ ଗୁଟେ ବଡ଼ ବ୍ୟାଡ୍ ନ୍ୟୁଜ୍ ଅଛେ, ବିକଜ୍ ଆମକେ କିଏ ଗୁଟେ ମାନେ ରଙ୍ଗ ଇନଫରମେସନ୍ ସେୟାର କରିଥିଲେ କି ଇନ 12 ବଜା ତକ୍ ଫଙ୍କସନ୍ ଚାଲସି। ତ ଆମେ ଯେତେବେଲେ ଏଣ୍ଟର କଲୁ, ଫଙ୍କସନ୍ ଚାଲୁଥିଲା, କିଛି ମାନେ ନାଚ ଗୀତ ହଉଥିଲା, ତ ଆମେ ଭାବଲୁ କି ଷ୍ଟଲ୍ ମାନେ ବନ୍ଦ ହେଇଯିବା ୟାର, ତ ପହଲା ଦେଖିଦେମା ବୋଲିକରି। ବଟ୍ ଭାଇ ଓଡ଼ିଆ ବୋଧେ, ମୁଲ ମୁଲ ହସି ଦଉଛନ୍। ତ ଓଡ଼ିଆ ମୁଁ ଜାଣି ଯାଏ ଦିଦି। ତ ଏଇଟା ଆମ ଓଡ଼ିଆ ଭାଇ ଏଠି ଭଲେଣ୍ଟିୟରରେ କାମ କରୁଛନ୍ତି। ଓକେ, ତ ଆମେ ଯେତେବେଲେ ଆସ୍ଲୁ, ମତେ ଲାଗଲା କି 12 ବଜା ତକ୍ ତ ଚାଲବା, ତ ଆମେ ଟିକେ ଷ୍ଟଲ୍ ମାନେ ବୁଲଲା ପରେ ଆସ୍ମୁ ବୋଲିକରି, ବଟ୍ ଅନଫର୍ଚୁନେଟଲି ସେ ସବୁ ଆରେଞ୍ଜମେଣ୍ଟ ବନ୍ଦ ହେଇଗଲାନ। ଦିଦି ବି ପୁରା, ଦିଦିର ବହୁତ ଇଚ୍ଛା ଥିଲା ଦେଖିବା ପାଇଁ, ଆଉ ଏବେ ପୁରା ମୁହଁ ଶୁଖେଇ ଦେଇଛନ୍ତି ଦିଦି ବି। ତ ଦେଖିପାରୁଥିବ ତୁମେ, ପୁରା ଖାଲି ଅଛେ। ଆଉ ତ ଦୋସ୍ତ ମାନେ, କାଲି ମୁଇଁ ଭିଡ଼ିଓ ମୁଇଁ ସେୟାର କରମି। ଆଉ ଭାଇ, ଯେ ପାଜି, ପାଜି। ଓକେ, ଠିକ୍ ହେଲେ ପାଜି, ଶୁଣ, ତ ଭିଡ଼ିଓ ଯଦି ତୁମକେ ଭଲ୍ ଲାଗଲା, ତ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ବହୁତ ମେହନତରେ ଦେଖ ମୁଇଁ ଯିକିନା କରୁଛେଁ ଏନ୍ତା ଜାଗାରେ କି ଲୋକ୍ ଦେଖୁଛନ୍ ମତେ ଆଗେ, ନୋଟିସ୍ କରୁଛନ୍, ଆଉ ସବକର ଆଟେନସନ୍ ମୁଇଁ ପାଉଛେଁ କି ପିଲା ପାଗଲ ହେଇଗନ ବୋଲିକରି। ଫିର୍ ବି ମୁଇଁ ଭିଡ଼ିଓ ବନଉଛେଁ। ମତେ ଇ ସବୁ ଜିନିଷ୍ କିଛି ବୋଲେ ତାର ମାନେ ମ୍ୟାଟର୍ ନି କରେ। ମୋର୍ ଲାଗି ମ୍ୟାଟର୍ ତମେ ଭିଡ଼ିଓ ମତେ ଦେଖସ ଆର୍ ମୁଇଁ ତୁମର ଲାଗି ବନାସି, ଇଟା ମ୍ୟାଟର୍ କରସି। ତ ପ୍ଲିଜ୍ ୟାର, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବ। ଜୟ ମା ସମଲେଇ, ଜୟ ହିନ୍ଦ, ଲଭ୍ you all. ଆଉ ଦିଦି, ଟାଟା କରିଦିଅ, ବାଏ କରିଦିଅନ୍ତୁ। ଏଇଟା ଲାଷ୍ଟ ଭିଡ଼ିଓର ଏଣ୍ଡ। ଆଉ ବାଏ। ନେକ୍ସଟ ଭିଡ଼ିଓରେ ଦେଖା ହବ। ନେକ୍ସଟ ଭିଡ଼ିଓ ଦେଖା ହବ। ଆଉ ଆମେ କାଲି ଆସିବା ପାଇଁ ଆଉ ଚେଷ୍ଟା କରିବୁ। ଯଦି ସଣ୍ଡେ, ମୁଁ ଆଉ ଗୋଟେ ଜଣ ମତେ ଇନଫର୍ମେସନ୍ ସେୟାର କରିଥିଲେ କି ସଣ୍ଡେ ଯାଏ ରହିବ, ତ ସଣ୍ଡେ ତକ୍ ଯଦି ଥିବା, ଆମେ ଆଉ ଥରେ ସଣ୍ଡେରେ ଆସବାକେ ଚେଷ୍ଟା କରମୁ। କଣ୍ଟାବାଞ୍ଜିର ଭାଇ। ତ ଟାଟା, ସବୁ ଭଲେଣ୍ଟିୟର ଭାଇ ମାନେ। ଆଉ ପ୍ଲିଜ୍, ପ୍ଲିଜ୍ ଲାଇକ୍ ସେୟାର କରିଦେବେ ଟିକେ କହିଦିଅ। ଆମର କଣ୍ଟାବାଞ୍ଜି। ଆମର କଣ୍ଟାବାଞ୍ଜି, ଆମର କଣ୍ଟାବାଞ୍ଜି। ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଜୟ ମାତା ଦି, ଜୟ ହିନ୍ଦ, love you, tata, bye bye, see you, take care, bye.